ክልክል። ገበይ ሰኔት ንሕሬ መፋህመት ወዕሬ። እብለ ሀበዩ ማማ ገድሰበዩ። ማውዝ ዲበ ዴና ናውታ ገልውኒ ሰምሰረት ሐይሲ። ባዕላ ቀልባሪ ነበረ ኣታሊ። ስያሐት ሐዋላት ከሽከሽ ሊበል ማለት። ኣብ ዓገል ንታሌ ዕሽረት ውሕዋት። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ራሕመቱ ስራይ ግን ኣመቱ። ህጅክ ዋጣዕሚቶ ድጉም ወሐኳኪቶ። ኣሳ ክርክር። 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 ንማን፣ ንማን? ኣነ እሞ ተሓተት ኣስተቕርበለይ። ያ ጀማዓት ኣልኬር እብ ክልኤ ዕንተ እንድ ትርኢ ወሰምዕ ብለካ። ኦሱ ብሌጣ ደኑ ትብል ኣላ እመተ። ስምዓኒ በለ። እሱ ኣዳም ትብታ ግሌከ ረቢ ግዶ ብዙሕ ኣዳም ካልእክቱ ኣዳም ኣጅናሱ ብዙሕ ትይኮኒ። ገለ ህኩይ ወገለ ጾም ክምሰለ ክምሰልየ ወገለ ህኩይ መክሩህ ወገለ ሰኒ ክኒ ክምሰልየከ ወገለ ውሕር ወገለ ጸጋይ ክምሰልየ ሃሽም ወተሓዳር ወገለ ክፉእ ወገለ ግሩም ክምሰልየ ወክምሰልየከ እሱ ኣዳም ትብት ታገሌከ። እላ እመት ኣና ተሃገባ ህሌኮ። እላ እመት እላ በስ ይትህደግ እታ። ምን ኣዳም ታሕት ወምን ሐይዋን ሽወያ ለዓል። ሄይ በል። ዋው፣ ዋው። እለ ፈረዕ ልሬከ ዓለም እብራሂም ፍጉራይ ልረክበዩ ፈረዕ እናንበግ ንሰጅሉ ትበስ። ኦሮ ደላል ኣነ ለቤለ መለይ መላል ኦሮ። ሆ። እቲ ምህነቱ ተሽክ ቤለ ከምስል ከረ እብራሂም ፍጉራይ ወለ መስሎም እግል ልጃገር ሐዛ። ኣነ ሄነ ለረእሱ ትክ እንደ ይለብል ቦ ኣንፉ ከሬና ውለ ይጠከለ ያሬ ፈጋጥ ሰነ ሰነ። መለይ በስ እሊ መግለል ይልደብለሉ ብሉ ማህና ለልብላሁ። ኣና ሞሮት ነፈር ገገ እምር ወብሃይ እንደ ቤላ። ከሲያሒን ነነሰስክ ብድሮ ወረሳፈረ። ወቱ ወለ ጀማዓት እብለከ ኬን ክምሳል ባጽሐው ክርት ብርት በትፋያም አቦ ምስለ ከዋጃት። ምትብል እሊ ዛዕለይ ከለከል ተርጀመት ወለ መስሉ ከልሃሽም ወደ ሓዳር ለስኒን ደረሰው ቡ እንደህለው። እለ ከመ ጀጋ ልቡ በለ። እለ ምን እተእቶም ቤለዩት ምግቦም። ላለ ለእምር ዓለ ተፋንጠር ምኑ። ኣነ ስኢሃት ካነ ያረይ ስኢሃት ካና። ረቢ በስ የእምር ወደ የምተ ጆሮው፣ ጆሮው። عليكم السلام. عليكم السلام. أهلا وسهلا. مرحبا. كيف الحال؟ أهلا وسهلا. ካሉ ባክ ሕረም መዓሉ፣ ሸርበ ድራሩ፣ ዮም እንሰር ምሕዳሩ። تفضل. شكرا. ካሉ ብክላሉ፣ ሰራቀ ጣል ሓሉ፣ መንተለ ብጣሩ፣ ልብላለ ሸርተ ይሁ። يا جماعة الخير، بسم الله بولا يا أخي. ميتو الصبح مدرب عير تكبتكونا. ከረ ትፈደል ወአርሕባ ጌሰ ምንኩ። እለን ከሊማት እለን ናፍራያ ምነን፣ ላኪን ካሉ ሕናመ ኬነቲ ትበን ሐምዳከ ሰአና ያኸ ለልትሐምድ ሐሙዶ። ሐምዴ ወሕሜት ለጥሉቅ ሄኒ ህድጎ እት ኖሱ፣ ህድጎ እት። ደሓን ደሓን ሼኽ ሱግ፣ እት ሕዱድ ከብጠር፣ እት ሸረፍ አዳም እዩ ዝዓደይ። አዜ ጋሪት ብየ ወጉድ ዝተሆኑ ማጽኩም እንዴ። በስ፣ ካሉ ጋሪት ሌትከ፣ ከጠይብ ጋሪት ከዲበ ተካሉ። ተማም። አነ እብ ክሱስ እሱር ረብዓት ባሕስ ወደ ሰበት ሌኮ፣ እንቱም አዘ ምትሰዱ። አላሁ አክበር። እንተ ካሉ፣ እብ ክሱስ ረብዓት ባሕስ ወደ ሌከ፣ አይዋ። መእጀል ጤጤከ ከትሊታት ከሬከ። ምገባ ኮ ዲብከ። ወደብ፣ ስምዓኒ። እለ ሓጃት እሊ ሳክት ሳክት ይገብእ ንግን ምከረከ። እንተ ብአባን በሐስ አው ሪሰርች እት ሐዜከ ምን ገብእ፣ ክምሰል ሀሺ ወለ ሐዳር ዲብ ዐድ ወዲብ ካርጅ ስኒን እብሊ ክሱስ ለምህነት እሊ እግል ትድረስ ሀለ እግልከ። እለ ዐሌከ ለመትፈርጋጽ ናይ ህሌለ መስሌከ ከእንደ ፈርጋጽ ከትወድዩ። ደሓን፣ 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 ደሓን። ሰዳየትኩም ዛቱ ትትረፈና፣ በስ ሸርኩም ክርዑ ምኒና። አክልኩም ምንማ ይአምር፣ ቀድረቸው ወዲ ምን ምሽክለት ጉሊ። ካሉ፣ እሊ ዓዳት ወሰዋልፍ ናይ ሸዐብ ቱ ግትአምር። ሳክት እቲ እቲ እንደ ትበው ይታጻልኦኒ። ሕትሕዶትኩም ብጣሮ ያከ። ኣይዋ፣ ኣምሺ ኦሮ ጸላዕ ከፉ። ልፍገርትኩም ኢንሻአላህ ያኺ። ዛዕላ። ሀሌከ ለአነ ስኒን ለተዓብነቱ ቱ በሐት ዮም ግልሽ ካዩ። አነ እምር ያ አኺ። መለ ህዳይ እኮ ዐለ። መለ አነ ህዳይ ይርኤኮ። እኮ ትከይድ መለ። እንዴ ተደይኩም መጸኩም ማን? አላ አድምቱሊ። እንተ ኸበር ይሃላካ። እሊ ለአነ ሐደርኮ መለይ። ህዳይ እንደ ይገብእ፣ እሊ በስ ያኒ መርዓት ንስአቱ ለዐለ። መርዓት ንስአት። ሕነ በዲር ዲብ ህዳይ፣ ምርግዲ ወበርጅ፣ ክስከስ ወሸሊል፣ አትማሳይ ወግንግር፣ ሀተት ወመስከብ ወሊታት፣ እሉ ንርኤ ወእሉ ልተለ ነበርነ። ሰዕ ወለ ኸጠእ? እሊ ናይ አዘ ላኪን አድም። መርዓትከ ንሲ ወበስ ክባባይ ግብአቱ ለሀለ። ክባባይ ይብላከ ልዩ። እለ ላቱ በስተና አማንካ ተመለይ። አማንካ ተላቱ። እሊ ግም ለዘ ሀላ ዜክ መለይ። ምትረኩብ ብለ። አንስ ለዐለ ይትርኤ። ወሸባብ በርይ ይትርኤ። ሓጀት እግል ዓደት ሰቅለት ይትርኤ። ስብሓንላህ፣ ህጅክ አለቡ ወአስሓቅ። በስ ባልዐ ወሰቱ ውሲቶም ገሉ ከክባባይ ገብኦ። ወላሂ። አነ ህዬ እሊታቶም ኩሉ ደለግ እቶም ዳም ሸገተኒ። ከበስ ምና ምግሳዬ ሳልፊቼ እነዲ ውገሰደን። ከምግቲደ፣ ምግቲደ አድም። ሐረ በስ እብላከ ህሌኮ እሊ በደል ናይለ ነባሪ ዲብ ህዳይ ሌጠ ኩሩዕ ይሀላ። አደ በስ ያኒ ለገነድብ ሌጠ ተድጉቡ ትርኢ አለ። አዳም ለገነድብ ሬካ። በስ እተ በስ ተድጉቡ። እሊ ለሸባባት እብላከ ህሌኮ። ወላ ክሎመ ምን የምብል አድም። በስ እብላካ አብዝሐ ናይለ ሸባባት ዮመተ እትሊ ወክድ እሊ ዲብ ዲጀይ ወሞባይላት ወሊታት ሰለጠ። ከረ ረብዐት ወሽንገላት ወሐበን ወጽምበላት። አየ ከሄደ ኖሱ ያኒ ያመርነ ህለ። ዐቢ፣ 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 ዐቢ። ሽንገላት አፍቀድከኒ ትሰሌ። ዐቢ ለወላሂ ዎሮ ግምላቶም ሸበንክሊታት ምስል ለሸንግሎ ከምን ዐድ ዐድ ከሎ ዲህለው። አይወ። ወለአዳም ዎሮ ከምን አለ ቡከይራት ካፍሎም ዲሀላ። ዐቢ። አለ ጀላል ርኤኮ አነ አድም። ዐብላ፣ ዐብላ፣ ጀላል ምን ልብሉከ? ስማዕ እስከ ብዲ። እላ ጨት መነድል ፋቀዳ እንተ። በዲር ርኤከ አድም። ለሸባብ ደለ ሸንገለ ምኖም ለግም ለምስል ሸንግል እብላከ ህሌኮ። እጨት ሰኒ ውቅል ወግምጪት ለዐርጎ ነብረው ሰማዕነ ህሌከ። ወለአዳም ያኒ ኩሉ እንደ ትጃመዐ ለአተቃብሎም። እለ ዕጨት ለይዐርገ ህዬ አድም ኢገሜ ኢልሀዴ ወበዐል ሰም ኢገብእ ኩሉ ርእሱ። እሊታት ህዬ እግለ ሸባብ ሰኒ ለአፈድቦም ነብረ። ፈድቦ ዐለው። ዕጨት መነድል ፋቅዳት የልክኒ ሐዳር። እለ ለትራስዕዋታ። ኢልትራስዕዋ። ለትራስዕዋታ። ኢልትራስዕዋ። ምናተ ሐዳር። ለሕመቅ እተ ሸባብ በኖም በስ ይሀላ። ሕናመ ለዐበይ እት ምን ሐምቅ ህሌነ መስለከ? እበ ሐያትነ ህሌነ እግለ ግምል ሐዲስ ሴመ የአውረስናሁ። አዘ ከረአነ ወእንተ ታርፋትና ህሌት ግድም ነአድርስ ወነአውርስ በስ። ሐቂቀት፣ ሐቂቀት። በስ እለ ረቢ ገዳከ ዲበ። ሕነ ያኒ እምበል እለ አዜ ሐል አለቡ። እግል ነአድርስ ወነአውርስ ሀላን። ፍታት፣ አይበ። ፍታት። አይበ፣ ቱት። መለይ ሜት እንድር ህዳይ አጊድ ምን አቅበልኩም ምኑ? ወመዓለተ ተጸንሕ ከም በላዕኮ ጠዋል ፈገርኮ ምኑ። አነ ላቱ መለይ። ከምሰል እሊ ህዳይ እሊ ለረይሒን አለቡን። አቢ ሐመድ ዐሊ ወድ ሕመድ ረቢ እንሻለ ዕምር ወዓፍየት ለህቡ እግልና። ለዲጀይ ወላ ሰክሰጋት ርኤኪ እንደ መንዓዩ። ነባሪኩም ናይ በዲር ውደው ቤሌና። አነ ያኸ ናይ በዲር ፋቀድኮ ብለክ ላለ ብሪማ፣ ሶምያ፣ ሸሊል ወምርግድን ተለሜነ ማሻአላህ። አላ ብዕያል ከበጋ እንተ እሊ ህዳይ እሊ ሐቆ ዓጅብካ ህላ። ሕነ ናስ ስነትነ ተህዴነ ነመስል ዐልነ እንዲኮን፣ እንተ በስ ስነት አቢ ሕመድ እንተ በህለት። መለይ፣ መለይ። አቡክ ሕመድ ስነቱ ምነ ወኬን ንሕዘዩ። አነ ግተ አምሪ፣ ሪሻይ ሸበንከላይ፣ ሪሻይ ለመንደላይ፣ ሪሻይ ለሰንደላይ። በጠሕ ኩላል አነ ግተ አምሪ። አቡክ ሕመድ ስነቱ ምነ ወኬን ንሕዘዩ። ስምዐኒ በጋ፣ ህዳይ ሕነት አለቡ፣ ዲጀይ አለቡ፣ እሙራን ፈናኔን ይመጸዉ፣ አንስ ከወጅር አትማሳይ ወግንግር ወጠመጠቅ ዲቡ ጠለቀ የማሚ። ሓልየት ህንዲ፣ ከሊጂ፣ ሱዳኒ፣ እንግሊዝ ለልቡሉ ኩሉ ርእሱ እንደ ኢንሰምዕ ፈገርና። እሊታት ከምሰል አምሸጌነ አነ ወመሳኒቼ ጭልቅ አንበ ወፈገርነ ምኑ። ወፈገርክን፣ ከሰርክን፣ ፈናኔን እሙራን ግራክን መጸው። ማ ትብል ህሌካ? ከረ መን ማጽአም ዐለው እተያ ሐብአሞም ዐለው? መጸው። ምናተ አቢ ሐመድ ዐሊ ሕላይ ናይ ዓዳት ሕለው ቤለዮም። ሕላይ ናይ ቀውምያትነ ብለክ ለትፈናታ። ለሐልጉን አምሶ ማሻአላ ወላመ ዲጀይ ህየነ ሕላይ ናይ ዓዳት ነከረው ዲቡ እንሰምዕ እበ አምሴና። ናይ በዲርና ፋቀደውነ ማሻአላ ምን ትብል ህሌክ ለአውቃት ዲበ አምሴና ምን ትርኢ። ሐልፈተከን እንተ። ይአምነካ። እሎም በስ ርኤከ ገጽ ግረ ሌጠ እግል ልብለሱና ለሐዝ ህለው። ሰልማ፣ ለህዳይ ህዳይነ ምንማቱ፣ እግልሚ ዓዳት ናይ ብዕድ ንሰለፍ እግሉ ህሌና። ኢቲ ዓዳትና ወሰዋልፍና ወነባሪና ልቡሉ። ኩሉ ርእስ በስ ኢትትካረፉና። እድንያ ረሓብታ ንብለኩም ህሌና። السلام عليكم. عليكم السلام ورحمة الله. كيف الحال يا أخي؟ مرحبا خالد. تفضل، تفضل. مرحبا، مرحبا، خالد سندلاي. أخباركم؟ الحمد لله. كيف الحال؟ الحمد لله. أنا بس يوم شفق لكم. ዮም ሪሻይ ወሰልማ፣ ሰዳይትኩም እትሓዘ ማጽኩም እለይኩም። ኣብሽርካ፣ ሰዳይት ምን ተሓዘ፣ ሕነ ሰብ ሰዳይት ወራድኢት ሕነ ግታእምር። በል ምን ከበስ። ሽኩረን። እብ ክሱስ እሱር ረብዓት ባሕስ ወደ ሰበት ህለይኩም፣ ምንኩም ኣዘ ሓብር ሓዘለይኩም። እብ ፍንቱ ይሄ እንቲ ሰልማ፣ ኬን እት ዐድ እንደለይኪ፣ እም ረብዓት ከም ዐልኪ ሓበረውኒ። ኣዘ ላዝም ክትዘይኒቱ። ማሻአላ፣ ማሻአላ። ኢለ ወቀይ ሐበን ተማም። ኣይዋ። ኣብሽር፣ ኣነ እለ እምር፣ እለ ግል ሀበካ ሰማዕኒ ለይካ፣ ወክታብማ ህለ ግሌ። ኣይዋ። ክታብማ ህለ ግሌ። እንተ በስ ይትሕመቅ ፈድብ። ረብዓት ህዬ ቃኑን ናይ ሸባብና ተማም እዩ። ኣማንካ። ሰኒ ህሌካ። ኣማንካ። እት ማሕበር ተአብያ ጼዋ ጸንሐካ ለመሰላታ። እንተ እዚ እብ ክሱስ ረብዓት ብሽራሕ ግልካ ትሓዘለይካ? ኣይዋ። ኣነ ግተኣምር እም ረብዓት ይዓልኮ ወወለት ረብዓት ይዓልኮ። ኣነ ኣዝማሪኖ ፊኖ ኣነ ግተኣምር ግራእላ ልሰኣለሊ ኩሮስ ይትሰአለኒ። ሰልማ፣ ኣፈ ነገርኪዩ። ምስልኪ ልተልሃው ለዓለው ኣዳም ቶም እግል ይሓበረውን። መለይ፣ ትትበረይ ትትበረይ እንዲኮን፣ ኢለ ሰልማ፣ እብ ክርታቶ መሃይቲ በላ። እብ መንያቶ ወበ ደቤሪተት እንተ ነምራ። ኣይዋ። ምናታ እም ረብዓት ባጽሐት ይኮን። ሚቲ ቀደም ቲበል ድቤሪ ወሚሜሪ ልቡሉ። ስምዓኒ ሓቢቢ፣ እሊታት ለመስል ሓቆ ተሓዘለይካ ሓልካ ጆካ ትግላ ሰአል። ኣነ ግተኣምር እም ትሰአለኒ እብ ሲኔማታት ወዲጃያት ብሰአለኒ። والله رشاي بس، معليش يوم ربشناكم. معليش بس سامحونا. ኣነ እለ ናይከ ትከፌኒ ደሓን ምሽ ከትልውን። ላ፣ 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 ኣብሽር፣ ኣብሽር። ናይ ሰልማ ብሽ ትግባእ ዲቡን። ሰልማ ርሕከ ይመሲል ወዲብ ሃዋ ነቢር ትብል። صح። ሰማዕኒ ለከ? ማለ፣ ማለ፣ ደገጊትና ዓነ ማሚ። ኣይዋ። ነባሪና ህየ ጀላልና ወተኣምርታና ትክተኣምር። صح። ኣብሽር። صح። ኣነ በህት ቀደረን ግልስቲካቱ። ወናይ ሬጠ ይትገብእ ህየ፣ ከረ ሓይለ ድራር፣ ከረ ዓመቴ ስተል፣ ኩሎም ግለስ እሎ ክልካ። ኣብሽር። بارك الله فيك። እለ ወደይከ ምን ገብእ፣ እስነይከ። ኣይዋ። ኣብሽር። يلا خلاص። يلا مرحبا። شكرا። مرحبا። يلا። تواجه። واجه። معلم። ወከል። ሬከ ሃሽም፣ ኣነ ኣላ ሓንገልየ፣ ኣፍካር እሉ ሌጠ ተንክር ብለካ። ያኸ ኣዘ ፍክረት ናይ መክሰብ ወተጃረት እለ ራክብ ህሌኮ ይረአ። ከበርከት እንደ መለ ህርብብ ዲብና። ያረይ ሰነ ህርብባትካ። መለ እሊ ካሉ ፍክረት ሰኔት ለጻብጥ ኣላ። ሕኔቱ እግል ሓብረ ንህይብ ኣምር ሌከ እንተ ባሕስ እንደ ወዴካ እቱ እሊ እተ ቻናል ከክርዩ። እያም ኦሮ መለ። ያኸ ኣነ ሓጀቲ ተሓዘይኮ ምን እግል ስዴኒ ወሆቴ ነ ኣምሻሻ ምኝ። ኣዘ በስ ዒነ ሲኖ እግል ኡዱ ያዘለይኮ ተላ። እብ ከፎ ተአካስበነ መለይ ወሐርቴን ለአዳም እለ ዓዳት ወገሌ ከፎ ልትከበቱ። እለ አምሳልካ ያሬ አመርካ። እሊ ሸዐብ ያኸ ዓዳቱ ወሰዋልፉ መረ ፈተው ክሱሰን እሊ ገቢልና ለዲብ ካርጅ ነብር ሄኒ ዓዳቱ ወሰዋልፉ ለሐሽም ወፈቴ። አዜ እንታ ማሻላ ወተባረከላ በሐስ ውደ ዲቡ አወል እምከ አምባራ ወአቡከ ሐዳር ገባይል እሊ ዓዳት ኩሉ ትዴከ ዲ እንቱ ይልንፈር መንከ። አዜ እንተ በሐስ ውደ ወአነ ሄ እግል እስዴካቱ በስ። እሊ ካሉ ሄ ምን እሊ አዳም ሐብረክ ሚ ይረክብ ግን ውደ ይውዱ። ምርያ ወድ ፍጉራይ በዓል ትልህያ ለለሐዘ ወድያ በስ እለ ፍክረት ሰኔት ተበለ። ካሉ ዐንደል ሶማ ድራሩ ወሃሽም በሐስ ወደ አክያር እግል ከምክም ወሼከሱ ጋለ መጦሩ ኩሉ ጎሩ። ወስክ እተ ጣሕኮ ወስክ እተ ወድ ምስማር ምድር ሕና እንገመ ሕና ንሓብር ሕና ናትሓድር ወሕና እንፈንጥር ሽታቶ ምን ካለ ዕንክር። በረብር። በረብር። ያ ሰላም። እዴጋ በነ። ኣይ ወላሂ። ዓመቸ ጁከት። እት መደት ንእሽኪ እም ረብዓት ከም ዐልኪ ሰማዕኮ። አዘ አነ ሄ ኩሉ እሱር ረብዓት እግል ዳግም እግል ሐዘለይኮ። ሰን እም ረብዓት ወእም ረብዓት ዐልኮ ሕልብዬ። እስክ እትሀዴ እም ረብዓት ዐልኮ። ረብዓት ናየ እሱል በአ ሕልብዬ። ውህታ እት ክልአት ትትከፈል። ረብዓት ንጋረት ወረብዓት ድላለት ልትበሀል። ሰላም። አዘ እት ፍንገ እለን ክልኤ ምን ፈርግ ሀላ? ረብዓት ናይ ንጋረት አወል ዐባይታ። እግል ኩሉ ለገቢል ናየ መንተቀት እግሉ ትከምክም። እላ ናያ ተክዊን ስርዓት ፍርድ ወእሱል ወፍትሕ ሀላ እግላ። ረብዓት ድላለ ላታ አምራ። እለ ረብዓት እላ ምሴት ለመርዓት ተዓይራታ ለስድ ለህይሉ ትትከወን። ወእግል አርበዕ ዮም እግሉ ተአተላሊ። ወእም ረብዓትመ ሄኒ እት ሐንቴሁ እግል ሕስር አዋልድ አንሳት እግሉ ትታብዔ። ተማም። ለደረጃት እግል ተስሊኒቱ ትቀድሪ? ኣይወ፣ ሰኒ ጽባጡ ሕልብየ፣ ሰኒ ጽባጡ እግል እስለካ ትሰና። አወል ሕልብየ፣ ደመድም፣ ሽክል፣ ረብዓት፣ ድፈራ ወገራድዋት እትብል ገይስ። እምበል እሊ ህዬ ሕልብየ፣ ኣብ ረብዓት ሀላ። ብረክዳንያ ወጼብጣይ ማል ወፖሊስ ውእሉ መስል መርሓ። እትፈል ዘበን በዲር በለስካና ካሉ ወልየ። ረብዓት እብ ጀላላ ተክዊና ወስርዓታ ወኩሉ ልእሱላ ትፋቀትከን ንገዳም። ትፋቀትከን ይማ ንገዳም። ምትወድለኪ እሊ ሰራቅት ክል በርናምጅ ብዲር አነ ሸቂ አልኮቱ ዘረኪ እቡት ልሰለክለ አነ ተሰርቀይ ምኒ። ምትብል ህሌካ ምሰርቃ ምንካ። ይማ እሊ በርናምጅ አነ ብዲር ሰር ባጨት ያልኮ እንደ ሸቂ ወንደ ሐፍዙ። ወተ መክተብ ናይለ በሐስ ወሕፍዝ ስጁለ አልኮ። እሉ ኩሉ ለበሐስዬ ወድራሰቼ ኩሉ ሰርቀ ምኒ። እዘ ኩሉ ርእሱ ሐብረ ልበል ይተብዩን ይማ። ስማይሃ፣ ሃሽም ቦታ ሐኮ ዐለ እንተ እግል ምሰረቅካሁ ምኑ። ዐመቶ፣ አነ ይሰረቅኩኒ። ወእሊ በሐስ እሊ ናየቱ። ህቱ ለሐሰ ሐኮ ለብ ገበይ ልሕፈዝ ወአነ እብ ገበይ ሐፍዝ። ሐሳይ ወሐሳይ እብለከ ለይኩ። እዘ በስ ምን ክለ ሐተ ሄረ። እሊ በርናምጅ ተአበጥሩ መ ኢፋልክ። ኢያበጥሩኒ። ከአነ ግራ ሃሽም፣ ሃሽም ሰብር ውዴ። ሃሽም እንታ ሰብር ውዴ። ወንተ እግል ማርስ ዋና ነሲ። ሐኮ ክመን ገባ ኩሉ ረሲ ትምጻና ተሓገላና ያለ ጊስ። በስ አይዋ። ሊጊስ ይኮኒን። ሐት ለዘር የከል እዘ ለሰጀልከው ምን እምየ ከማን። እለ ቀደም የድ የማሳው ግለም ስሐከት አነ። ወለቱ የፋርዒ ትግባ። አነ ለኮካ ታደ ኩሉ ምስሑ። ደሊት ብል። የላ። መስሑ ያ አኺ። ደሊቱ። አይዋ። ምን ኩሞ ኬን አዳም ሀለ ዛቱ። ደሐን፣ ደሐን ጊስ እንታ። መንኮር። ሳራቅ እነ ግራና እንደላ ወሻ። ጊስ ወጊስ ያ። ጊስ፣ ጊስ። ሰራቅ። መንኮር ጌሰ። ዱበሉ ረ ጌሰ። ጌሰ። ይማ። ሃሽም ወልካ ሐቆት በገሰ ሬጊዩ ለአፈሪ ወላ መስሕ ወደግድግ ወድ። ሰኒ፣ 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 ዱበሉ ረ። እብናይ ወልየ ግል አደፋርስ። ሀይ። አወል ሕክም ናያ ረብዓት ኤካ፣ ክመ ሕክም ናያ ሕኩመት እንተ ዐለ። ወለ ረብዓት ኖስ እበ መደተ ሕኩመት እንተ ዐለ። አስክ ፍርድ ናይ ሞት ለህይበ ነብሮ። ፍርድ ሞት ለልቡሉ እተ ረብዓት ሄኒ፣ ለነፈር ሕያይት እንትባ ብጣሩ ናጽል ወበዐል ኢሴማ ወቅዩር ዶል ገብቶ፣ ምነ መቃየሪ አቀብል ዶል ልብሎም ከጸቡሩ። እብ ብጣር ዲቱ ትቃሴ ወሕያይት እንቱ ቀብር ናይ ወድ ለዐለ ልቡሉ ልወዱ። ከምን ሳም ለአፈግሩ በዐል ሴማ ይልሐስቡ። አዜ እንተ ገበይ ሰኔት ተረጻብት ሌካ። ረቢ ኼር ይዜካ። አነ ህዬ ምስልየ ለሀለ ወሳይቅ ኩሉ እንዴ ሐየብኩ እግል ሀበካቶ። አብሽር፣ አብሽር አቡ ያድን፣ ባረከላሁ ፊክ። ወሐረ እንተ እተ ረአስከ ለሀላ ማዕሉማት ምነ ወሳይቅ ወለዐልቱ። አብሽር አቡ ያድን። ከበስ እላ ምንጌ እንተ ክተብ ወሰጅል። ወአነ ኩሉ እግል በርብሩ እካቱ። ረቢ ይዜካ። አብሽር፣ አብሽር። አዜ መደት ሐቴ አይዋ። ረብዓት ማ ሐክመት መስለክ? ቢያድም፣ ነፈር ያ ሐሰን የሳርቅ አለ፣ ይተኩል። ያ ሃሽም፣ ኮት ከይድ ሌከ፣ ሚቱ ለሳርቃ ምንካ ወምስ ወዶል ሳርቀዩ ወተያ ሳርቀዩ። እሊ በሐስ ለዘም ስልከ ወድ የለ ቀደመ ነው ቡታ አልኩ፣ ወቱ ሰርቀይ ምን የብለከ ለይኩ። ስማዕ እንተ ሃሽም፣ አነ ሑድ ይካልኮካ፣ አዘ ሸረፍከ ይጸበጥከ ምን ገብእ ግላ ረኢካ ትሰምዕ ሌካ? አምሺ ያ አኺ። ያው፣ ያው፣ ለፍጣነ ዋፍጡና፣ ምትረክበኩም ሌ፣ ሰብር ደወ። እሊ መጃል ትርት ሃገሌና፣ ናይ ወሮት ኢኮን ወናይ ክልኦት፣ ናይ ምልክ ናይ ኩለ ገቢልቱ፣ ወኩልኩም ካፊቱ። ትም ህዬ፣ ወሮ ከናይ ልሕፈዝ ወሕነ ልሐይሰት እነስእ። ላ፣ ላ፣ ለይትገብን፣ እሊ በዐል ኢሴማቱ፣ በሐስ ኢለአምር ወዓዳት ኢለአምር፣ እግል አክርቡት ያ። ያ ሃሽም፣ እንተ ወላ ከይድ ከይድ ሌካ። ተሩ ምስሉ ተሐፍዝ፣ ወተሩ ተሓገሉ። ምን እለ ዮም፣ እሊ ካልድ ወልየ እቱ ዐዋርድ ገአካ፣ ወኢደ ከሬካ ምን ገ ይትሐይሰካ ንሰምዕ ሌካ፣ ወዘየ ለምና ገጭ ራሕቀ። እንታማ እንክር ጻብጥ ሌካ፣ አነ የንግር አላ፣ እቡ አድም ጊበለካ ይኮን፣ አድም ጊበለካ። ወአነ በሐያቸ እንደለኩ፣ እሊ ክቱብ ፈግረ ወጠብዓ ምን ገብአ አነ ሃሽም ወዳሕዳር ያና። ደሓን፣ ደሓን፣ ርኢኩም። ደሓን። ያ አቡ ያድም እሊ ነፈር እሊ ምን ይደኝ ሕና? ደለበ ጌስኮት ካርፌ ንግር ለበስ አነ ይክለ ጉድ። ደሓን፣ ደሓን። እሊ ብዘሕ ይትሃለክ ምን ጣቡካቱ። እሊ እግል አርሑ መታክል ነሐያት ወመታክል ነሐያት ጋፎት ለሐዜካ። ወጋቡ። አዜ እሊ ዘምኑ ጋር ደሓን ትረከብሉ። እም ሕሴን። እም ሕሴን መለይ አነ ሰፈር ሀለየ ዘ ሽውየ። ወሽዌረቲት ብዬ። ለመውዱዕ ሉሉ እምበል ዐልነ ሳሚነ ሌክ ማሚ። እንቱ ወወልከ እግድዎ። ምሽዋር ላተ ምሽክለት ኢኮን አብ ሕሴን። እሊ ሕጼናይ ለካሉታይ ለበዐል ኢሴማ። እግል ሃሽም ዋና ማሉ ሳርቀ። ሱብሓነላህ ቃድር። ሚት የይ፣ መሳርቃ መኑ? ግሩሽ ሳርቃ። ለሕጻን እሊ ላተ ካሉ በዲር ወሰብ ዐለ ያነ ከረስርቅ ወሊታት ህዱግ እቲ ኢኮን። ሳርቃ ሌጣ፣ ሐቲ ሓድግ ይሃለ እብሎ። እም ሕሴን፣ ሚቱ መሳርቃ? መሳርቃ አውድሕዮ እና ያነ ሕናው ኖስነ ግን ሓኩማ ወመሄ ቃኑን ግን ይግሽ። ረብዓት ወልየ ሰርቃ አብ ሕሴን። ለረብዓት ኩለ ምኬኖ ዶራያ እብለኩም እልዩ። ወሳከ ጃለ ወላይ። ጀለ ጀላልካ። ረብዓት ኮት ትሰረቅ እም ሕሴን። ረብዓት ኮት ትሰረቅ። እዚ ናሳበል እንቲባ። ክታብ ናይ ረብዓት ሰርቃ ምኑ ምግአኩም ቱ? ክታብ ናይ ረብዓት? ኣይዋ። እሉ ሰርቃ ምኑ? ኣይዋ። ስምዒ፣ ስምዒ፣ ስምዒ እም ሕሴን። እሊ ሕጻን እሸር ይትክረዮ ብለከ ሌኮ። ሐረ ኖሱ ያኒ ለዋልና እሊ ዋልክሬኪ። አልሄተ ክቱብ ለሰራቅ ወራክማ። አያህላሉ ክቱብ። እም ሕሴን፣ ክቱብ ማልቱ ልብል ሀሹሚ። ማልና ዝሙት አለ ማልና ንብለስ እምለኩም ሌና ምትገበሉ። የይ፣ የይ። ስምዒ እም ሕሴን፣ ስምዒ። አወል ረብዓት ይትዘመት። ረብዓት ማል ናይ ኩሉ ተ። ናይ ኦሮ ወናይ ክልኦት ይኮን ኩሉ ረእሱ። ታሜነ ሌክ ማሚ። ሐሬ ለጅናነ ወቀይ ምን ቡ፣ ኖሱ በሐስ ሊዴ፣ በሐስ ሊዴ ወልክተብ። አዳ ነግስኮ ዲብል ሀጀር ይትበልቼ። ኮር። እም ሕሴን፣ እም ሕሴን፣ አነ ወልየ ማሉ ዝሙት እብለኩም ወእንቱም ሕስር ይትወዱ። ደሓን አነ ኖቼ ሌኮ እግሉ ወልየ ሃሽም። ደሓን። አደ ካልድ። እትሊ ጀዋሌ ክታብ ናይ ረብዓት ሀለክ ለዓዲ ይግልካ፣ ይተረሳዕን ሀሬ። መርሐባ። ሰምዓኒ ሌከ፣ ወረብዓት ተማም ለልአምረ ተፋሲል ነፈር እሉ ራክበ ሌኮ፣ ክላት ዋጃካ ምስሉ። ረቢ ባርከከ ሪሻይ፣ ፈታይ ወገልገላይ፣ ዲመ እስኤካ ተዓባይ፣ አዘ ለትብሉ ህግያ፣ ንሰር ግሉ ምሉቱ። ሪከርድ ግን ይደይ ትሰኒ። አብሽር፣ አብሽር። የላ፣ አብሽር። ያኸ ዲብ ረብዓት ነትልያ ዐነት ልያ፣ ለትርኢና ሀለክ ተአምር። ለአውቀታ ወህርጃ፣ ያ ሰላም። ለአያም ላይ ምትረ እንተ ትብል ሌከ። ሕላል ሐተ ተሐት ዐለት ዲቡ። እፍንቱ አነ ሕላል ትረስዐን ሕላል ላ። ምትብል መስለካ ላ። አይዋ፣ ፈቀድኳ ማለ። ይዓሬኮ ብኪ ጣላ፣ ይዓሬኮ ብኪ ጣላ፣ እጆተ ብጋላ ጣላ፣ ሾሾ ክም በዳላ ጣላ፣ እለ ጉሊ በተር ጣላ፣ ሐንጌላያ ገደር ጣላ፣ እለ ጉሊ ምልሆይ ጣላ፣ ሐንጌላያ ድርሆይ ጣላ። ይዓሬኮ ብኪ ጣላ፣ ይዓሬኮ ብኪ ጣላ፣ አልባብ ጎርክት ዋላ። ነፈዕ ሐልየት እቡ ረአስና ነሰእኩም ነውሱ። አነ ለቤት ከሕደጋግልኩም ቱ። ላ፣ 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 እንቲ ትገይሲኒ። ማዕሌሽ ሪሻይ፣ አነ ግልጊስ ምን። እንተ ምንመ ትገይስ ለአሱራ ሕላይካ እት ለቤት ታርፍላ። ደሐን አጽብሕዮ በስ ጊስ። ገየስኪ ምን ገብእ ሕነ ህዬ እብ እሱል ናይ ረብዓት እንጃዜኪ ወገበይኪ ነጸብጠኪ። ደሐን፣ ደሐን ሪሻይ፣ ማዕሌሽ፣ እንቱም እብ ሰበቤ ትትባእሶ። ወእንተ ረቢ ልባርከክ፣ አነ ግልጊስ ቱ ደሐን ዋዕሎ። እላ። የላ፣ አይዋ። ዓመቶ፣ ዓመቶ ዳፈት። መርሐባ፣ መርሐባ፣ መርሐባ። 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 መርሐባ በካ ካልድ ወድ ረበርብ፣ ለክትፈት ለሀይቦ ገርብ። ዓመቸ ዳፍአት፣ በርከትክ እግል ኩሉ ካፍየት፣ ንየትክ ሳፍየት፣ ሞላ ኢልሀበከ ዓፍየት። አሚን። ካሉ ሰንፋሉ፣ ኦረ ይሃላ ተምሳሉ፣ ማሉ ልክፈ ወዳሩ። ሽክረን፣ ሽክረን ዓመቶ። ማዕሌሽ በስ ዲብል ሻርዕ አብጠርኩወኪ። ሰዳይትከ ሐዘ ዐልኩ አነ። ሰዳይት? አይዋ። ርከብ ኢትሕገል ወትኬርየ። እብ ክሱስ እሱር ረብዓት ወእሉ ሸብህ ነባሪ በሐስ ወደ ሰበት ህሌኮ፣ አዘ ምስልኪ ሙቃበለት ግል ኢደሐዘ ህሌኮ። ኬር ትግባእ ታና ለአምራ ኩላ ሃይባካታ። አዘ ክበል እነ ቤት እንደ ግስና ጀበናትና ትንሰተ ተማም ብራሓ ንትሃጀ። መርሐባ፣ ረሕ ንጊስ። አመ ዳፈት፣ አመቶ። አለ ሼክ ሱቅ ቱ። እንዴ ቴቴ፣ ምን ልባህላ ግድር? መርሐባ ሼክ ሱቅ። ኩባም። ኩባም፣ ዐድ በኪት። ማሻአላ፣ ማሻአላ። ኩባም ኮለኩም እንቱም። መብሱጢን ህሌኩም። አንተ ሐንቶም ምጋሮም በኪታም ቶም፣ በስ ዐመቼ ጁከት ተሐመድ ዲብና እብለኪ ወለ ሳፈረት ምና። ወኢለ አላህ ዘኖሱ ሸርቤታ እንደ ወዴኮ ግላ በስ እተ ቤት በይነ ሐደኮ። ሃሽም አያላ ወቢ ሐዳሪ ሀላ። በዐረር እግበን ለፍ ዛሀል ኢዴ ንጁከት፣ ጁከት ሐመምከ ምን ጁከት ሰነ ዐባይታ። አባያ ላተ ከፈረክ በትሕልብየ። ሐመት በስ መሌ፣ በስ እሲት ተዕበት፣ ተዕበት ሌጠ እብለኪ። እልክ አተ እልክ ካልድ ምስሉ ህግያ ጣቀታ። ካልድ ዘመኑ፣ ካልድ እታ ካን ገይስ ምን ገይስ ለኡድ። እሲት በይነ ህሌት እብለከ እኮ። ረባህ አምጽኤኪ። ካልድ፣ ከላስ ሐረት ቤት ንትሬ። ከላስ። ዘይምን፣ ዘይምን። የብ ፍትሐት ኢደን እንደ ጁከት ፍትሐት ኢደን። ባባይ ምሕሴን፣ ባባይ ምሕሴን፣ ወለት ዕስማን ትትዓፈ እየ። ቡንታ ግድም ወሰቴት፣ ሰብኣማ ጌሳ ምና ክባ ምን የግድም ከዓርፍ እየ። ከፍያ፣ ሰቴት ግድም አለ። ሐድ ሐዳር፣ ሰላም ዐለይኩም። ዐለይኩም ሰላም። መርሐባ፣ መርሐባ ዳፈት። መርሐባ። መርሐባ፣ መርሐባ ዳፈት። አርሕብየ ሰንት ገሰይ፣ ሰንት ገሰይ። ቀፋራ ባይክላቱ። ሐመምኪ ሰምዐኮ በስ ከአደ ምን ገበይ አወላጥኮ ዲብኪ። ምን ሐመምኮ ቤሌኪ? ረቢ ሐመትኩ ዑፊ ሹፊ ትሌኮ። ከኩሉ ረእሲ ሐመምኪ? መለይ፣ እንቲ ሕማምየ ትሐዝለኪ? እብ ረቢ አምሰየኮ ምንኪ፣ እዝንማኔ ቆጨብኮ፣ ለይ ወደገረግል ኢልሓከው ኢልአስል እሉ አስአልኮ። ምን ሐመት ቤሌኪ? እሊ በስ ዐዶዬ ቱ። አብርዲ እግልዬ፣ እሊ ወልኩም ሼክ ሱግ ህቱ ቤሌኒ ተ። አነ ካሉ በሐስ ወደ ሀለ ከምስሉ ዲብ ንትሃጀክ እንደ ናቅሜኒ ከዐመቼ ተዕባኒት ህሌት ሕምት ህሌት አፈይ ዐደድክያ ክምሰል ቤሌኒ። በስ እባ መጠኮ ደሄ ሐቆ ቀልጣኒት ህሌኮ ሳምሒኒ። ከእሊ ካሉ እንተ ሐብረ ሀብክዩ ዳፈት። ማ ሐብረ ህይብ ህሌኮ። ሼክ ሱግ ሕምት ህሌት ከም ቤል እተ ገበይ ዲበ ሐደኩ ከመጠኮ። ኬን ቤሉ ኩል ርእሰ ሐብረ ኢትሄቡ። ሐብረ ኢትሄቡ እብለክ ህሌኮ። አርእስ ናይ ወልየ ሳርቅ ከጋይስ አላ። አነ ህዬ ዳፈት ሕቼ ሰትር ምን ከዐልኮ እንዴ ኢኮን፣ ዐቢ ሕምት ህሌኮ፣ እሊ ስጥር የቡ ዲብ ሓለት ይህሌኮ። አላ፣ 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 አላ። አላ፣ አነ ለሓለትኪ ኩለ ረአሰ በስ ትትፈረግ እግልዬ ይህሌት። አደ ዑፊሽ ሹፊት ህሌኮ ትብሊኒ ይዐልኪ? ዳፈት ሰትር ምን ከዐልኮ ምገኪትን ዕንደ ልስጥር የልጭቀምዬ። ደሓንቱ፣ ደሓን፣ ደሓንቱ መምሀይ፣ አዘ በስ ርእየትኪ ህሌኮ። እግል ካልድ ሐብሬሁ እግል ሀቡ ጋይሰት ህሌኮ። በስ እንቲ ረቢ ልሽፌኪ። ከዛ ማማአን ሕምት ህሌኮ። እትሊ ሼክ ሱግ መርዐቼክ ሕምት ህሌት ቤለያ። ካነ ሕምት ህሌኮ። ይቀባይ። ሹፊ ሹፊት ህሌኮ። እንደ ልገጨ። ተምራየት ግልግል። ተምራየት ግልግል። ሕማም እተ ገጨ ገብረዩ። ገጨ ድበስ እኩይ ሀለ። ቀጢን ሀለ ለገጨ ቃጥና። ምስል ሕማም እተ ገጨ ረዩ ልሕጣን። ይፋሊ፣ ይፋሊ። የዑፊት ህሌኮ፣ ዑፊት። ሐተ ጋበት ህሌኮ። እብ ረቢ አምሴኮ ምን። መርሐባ፣ መርሐባ ዐሙ አድም፣ ትፈደል፣ ትፈደል፣ ትፈደል ያ። መርሐባ። አሃ። ሃ፣ ምን ትወዴ? ለበሐስ እሊቱ ለእሉ ወዴ ህሌኮ በሐስ ትርኢ ህሌከ? ተዓወትከ፣ ተዓወትከ ይትብለኒ። ተዓወትከ ሌጠ በስ ረቢ ሰዴካ። ሰደይት ዱር ህሌት። በስ እንዴ ይትአሰፍ በለና ተህሌና ምስልከ። ላ፣ ላ፣ አብሽር። ይተማም። ጠዋሊ፣ ጠዋሊ። መለይ ሀዳር ተአኸርና። ኩምኩም እና ምን ለቀስ ቀረር ንጊስ ንበገስ። ኩምኩማም ህሌነ፣ ኩምኩማም ታርፈተ ህሌት ብጉሳም ህሌነ ማማ አድም። ላኪን እለ ዐድ ያኒ ማ ሐዳስ ጋሪ ትረክበውካ ሽፈጎ ምጽኡና ልብሎ ህለው። ወላሂ መለይ አነ ልዳሌኮ ለቡ። በስ ለከበር እተ ቤቼ መጽአኒ ጋ ምንጌ ክሜል ወሐዳር ነመስአካ ክሕደረና ልብልቱ። በስ። ወስ ቡ መጽአኮ ቀናጽ እናሰብ። አብ ሕሴን፣ አነ እለ አድሁይ እብ ሻፍገት ምጽኡና ሐኮ ቤለው። በስ የአዳም ማይት ሀላ የገለ ሕሙም ሀላ ያ ረቢ እንተ። እብ ኼር ኢትትፋአል እም ሕሴን። አነ ለጀማዐት ያኒ ቀደም አምዒላት መጸኮ ምኖም ማሚ። ወሸር ያኒ አሎም ማሻአላ ወትባረካላ። አዘም ሐዳስ መጽአት ለዳልያም ህሌነ ለቡ። ሰምዑነ ህሌኩም ማሚ። ክብደነ መለይ ኬመል እንተ የክል ኢትታገይ። ኬመል ልግየሊ። ናጠነ ንጊስ። እንኮር። ብስራት፣ ብስራት፣ ብስራት። አቡየ፣ አቡየ፣ ተዓወትኮ፣ ተዓወትኮ። ብስራት፣ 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 መርሐባ፣ ብስራት። መርሐባ፣ መርሐባ። ወሰው፣ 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 ብስራት፣ ብስራት። ገሰ ጠይበት ገሰ። ማሻአላ ወትባረካላ። ኸይር ለበሽሩከ እንሻአላ። አይዋ። ለበሐስ ለእግሉ ወደ ዐልኮ። አይዋ። እትዓወተ። ሐየት፣ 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 ወልየ ሐየት። አዜ እት መንጠቀትና ማሕበር ሸባባት እብ እሱር ረብዐት እግል ልትመረሖ ወዋልዴን እግል ልትለወሙ ትዋፈቀው። ወአዜ እግል እሊ በሐስ ለዋድያሙ ለዐልና እግል ልሳዱቁ ወመድሐራት እግል ኒደ እግሉ ልትላከውኩም እሎ አረ ሐዲግ አይት ንጊስ። ሐየት፣ ሐየት ወልየ ሐየት። እሊ ኩሉ ከረ ሃሽም ወሼክ ሱግ ወሰልመ ወዱድ ከዐለው መታክል እንደ ካየድከ ከተዓወትከ ፈደብከ ዕምርካ ልጠውል። እስታህል፣ እስታህል ወልየ ፋርስ፣ እስታህል። እለ ዐውተ ዐባይ ተ ኖሱ ማሻአላ ወትባረካላ። ሐበንከነ ይበ ወአሽነንከነ። ሐሬ ያኒ ቃኑን ነባሪነ እቡ ምን ንትሐከም ወእብ እሱልነ ምን እንገይስ ሰኒ ሰኔት ማሻአላ ወትባረካላ። ሰኒ ሰኔት፣ ሰኒ ወዴከ፣ አምዕልከ ትጽዐደ ይበ፣ ወረቢ ልዋፍቀከ ወልይዚደከ እንሻአላ። ስምዐኒ ካሉ ወልዬ፣ እሊ ለሐብረ ለአነ ነድአኮ ዲብከ፣ ባጽሔከ ገሌ? በጽሔኒ ወነፍዔኒ። ኩልኩም ረቢ ልባርከኩም ሐበት ይገሰኩም። ዋጅብናቱ፣ ዋጅብናቱ ይበ። እሊ ካልድ ቅሳመት ሀለ ዲብ ካሉ፣ ብሑስዬ ወክቱብዬ ወኩሉ ተዓኮ ሳርቅ ምኔለ። አነ የሐድጉ ተገድግ ያ ወለ፣ ያ ወለ፣ ያ ወለ። ተገድግ ይደይ። ናስከት ገሴ፣ ገሴ ወል ገሴ፣ ገሴ። ኮት ከይደ ሌከ በል ያፎ ሸረፊት ወዴ። ሚቱ አይብሐስቱ ሉሉ ሳርቀ ምን ትብል ሌከ። አቤ ሐዳር፣ አነ ወሳይቅ ሳርቅ አናኒ ወበሐስ ሳርቅ አናኒ። እሊ በሐስ እለ ናዬቱ ናይ ኖሼቱ። ላ፣ በዓል ሴመ ይኮኒኒ። በሐሴ ሰርቀ ምኘ ከበል እታጋለ እዛ ሐቄ ተሂቡኒ ምኑ ኖሼ ትፈደይ ምን በስ አነ። እንታይ ሃ ወልኮ ውርክ ትብል ሌከ ስርዓት ስርዓት እንተ ጅና። ሃሽም፣ ሃሽም ወለ እንተ እኮ ይከይድ ህሌካ። ኣይዋ። እሊ ካሊድ ልትረ ህሌካ ኖስ በሐስ ወዳ ወረቢ ሰድዩ ሕና ሰደይና ከዕውት ሀላ። ኣይዋ። እንታይ ሕነ ተተሓሰዱ ባሪክ እግሉ። ኣይዋ። ምትራክ በካለ። ስማዕ፣ ስማዕ፣ ስማዕ። እንተ ያዕኒ ዋቃይ መንብካ ኖስካ በሐስ ትወዴ ወሻቄ። እንዲኮን ያዕኒ አዳም በሐስ እንደ ወዳ ወእንደ ተዕበ እለ ደረጀት እለ ዶል ባጼሕ ተልዮ ወሳጅዖ እንዲኮን ክምና ያዕኒ መታክል ይትገብእ እግሉ ወይተዓናቀፎን። ሰምዕ ሌካ? እንተ ወሼኮሱ ወሰልማ ከበርኩም ብናቱ ህሌነ ብልመናሰበተ ይኮን አድም። ምናተ ግተአምረ ለህሌት ግልካ በዓል ሀደፍ መታክል ረሽዶ እንዲኮን ኢተክሎኒ። ክምነ ናይ ካልድ ዋልና። አማንካቱ አቢ ሐዳር። አና ምን እሎም ጸረ ብዙሕ መታክል ሳደፈኒ። ኣይዋ። ሰዴኒ እንዲ ኢኮን ኢከርዔኒ ላ። የው። እለ ጎማት ተወል ናይ ሼኮ ሱግ ተ። ህቱ ገሜኒ ዲበ። አነ ከፈኒ ደኽ። ስማዕ፣ እንተ ምትወድግ ለእስእለካ፣ በደል እብ ከረ ሼኮ ሱግ ወቴልየቶም ትትመራሕ፣ እብ ርሕከ ትመራሕ። ህቶም ህዬ ኮፎ ክም እንወድዮም ወሚ ክም እንብሎም፣ ሕነ ምስልነ ህሌት ኖስነ እግል ንሳይሖም ቱ። ጀማዐት አልኬር፣ ነባሪና፣ ኬርነ ወበርከትነ፣ ሐበነ ወጅንስየትነ ሰበት ቱ፣ እንደ በሐስናሁ እት መንፈዐት እግል ነውዕሉ ወእግል ንትሐከም እቡ ወጅብ። አዜ ያዕኒ እሊ ለክታብ ለበሐስ እንደ ወደ እዱሉዩ ለሀላ ካልድ ዋልና ዮመቴ መድሐራት ወሙሳደቀት ናዩ ሰበት ህሌት። አዜ ክብደውና እሉ ንሕደር ኒጊስ ወክድ ኢንንሳእ። ክብደውና። ካልድ ወልዬ፣ አናመ ክእኒ የምሰልኮ ሳምሐኒ። ሃሽም ጆራ ዲብካ። አዜ ለታርፈት ምንከ ህሌት ሐብረ እግል ሀባካ ምጸኒ። መርሐባ ዐመቶ፣ መርሐባ፣ መርሐባ። ሰኒ ሽክረን፣ ትበይ። ሽክረን። ሰኒ ትበይ። ወአነ፣ አነ፣ አነ። አይዋ። እንተ ሰብ ወቃይ በደል ተዐንቅፍ ትለዮም ወተዐጀብ እቦም። ኢቀባየት እበ ምን ገብአ ህዬ፣ እለ አፍያት ቱ ኑግ ኑግ ደ ክም ከልብ ድምነት። ቅነጦና ያ ጀማዐ ወክድ ኢንንሳእ። ሀያ፣ ሀያ፣ ሀያ ኒጊስ።